መርሐባ ብኩም ሓይሳም ወሓይሳት መጣብለትና፣ እትሊ ዲብ ደነግብ ረመዳን ሰበት ህሌና፣ ለሙባሽር ለንቀድሞ እግልኩም በርናምጅ ዮመቴን እንደ ሰጀልና ገና ናቅርቦ እግልኩም ቱ። እትሊ ናይ ዮም ምዕል በርናምጅና ምስል ዎሮ ምና ዲብ አንሽኦት ናይ ሸባባት ርያድይን ከድም ለሀላ ሻብ ዓዝማም ህሌና። ናይ ዮም ምዕል ጋሻይና ዐብደልከሪም መሐመድ፣ ሙደርብ አትሌቲክስ ዲብ አቅሊም ዐንሰባ ቱ። መርሐባ ብካ ዐብደልከሪም። ሰልፍ እግል ነአምራካ፣ እግል አወል መረት ዲብ ትግሬ ርያድይን ዲብ እላ እንዳ አምጻና ነአሻርክ ለህሌና። ዐብደልከሪም ምን ቱ? መሐመድ ጅምዕ፣ አወል እግል ሐምደከ እፈቴ፣ እግል በርናምጅ እሊ፣ ያኒ፣ እግል አምር ለዲብየ ለሀላ፣ እግል ወድሕ እግልኩም፣ ወአክተር ህዬኒ እግል በርናምጅ ቴራብ በህለት ቱ። ዐብደልከሪም ቱ ምን ቱ ቤና ምን ገብእ፣ ዐብደልከሪም መሐመድ እትበህል፣ እት መዲነት ገለብ ዞባ ዐንሰባ ለትወለድኮ አና። ከርያዲ ናይ ዞባ ዐንሰባ ዐልኮ እት ልትፈናተ ሰነዋት፣ ወአዜ ህዬ ምደርብ ናይ ዞባ ዐንሰባ ህሌኮ በህለት ቱ። ከብዳየት ናየ ገአት ምን ገብእ መዲነት ከረን ትልዓቤኮ። አወል ዲብ ጁኒየር ዲብ መዳርስ ለዝያደ ለርያደት ናየ ለአሰብደኮ። መዳርስ ምን አወላይ ፈስል እስከ ሓምሳይ ፈስል ዲብ መድረሰት አናህዳ ኤለመንታሪ ስኩል ዲብ አድረስኮ። ምን ጁኒየር ዲብ መድረሰት ላልምባ ወምን አትሌኮ ሄኒ ዲብ መድረሰት ሰከንደሪ፣ ካልኣይ ደረጀት በህለት ቱ። እት እስክ 11 ፈስል ዲብ መድረሰት ሰከንደሪ ዲብ አድረስኮ በህለት ቱ። ርያደት ናየ ምን ዶል አሰብደይካህ ቤልከ ምን ገብእ፣ ዲብ ሳልሳይ ፈስል እንደ እደርስ እዘከር ንኡሽ ዲብ ህሌኮ ዕምር 9 10 ሰነዋት፣ እስታዝ ዐብዱልፈታሕ ልበሉ እቱ ለአስዔና ዐላ። ኩረት እገር ንተለ ምነ ኩረት እንደ አፍገሪነ ናይ ዐብዱልከሪም እንደ አተየኒ፣ እት ናይ ርያደት ናይ ለሰዓይ ናይ መዳርስ ያ ሰላም። ወናይ ፍሱል ለገብእ እቱ ለአስዔና ዐላ። ያኒ ናይ ንእሽ ለእዘከሮ እዘሊ ቱ። እተ ወቅት ለይ ሰዓይ ሚቲ ነአምሮኒ። ላኪን ዝያደ ህቱ ለአምሮ ገብእ እግል መብተዕ ቤት ውተድ መዳርስ ዲበ ሰበት ዐላ፣ ከምነ እንደ አፍገሪነ ዲበ ለአስዔና ዐላ። ምኑ ዋሰልና፣ እስክ ዲብ ናይ ጁኒየር ስኩል ለዋሰልካኖ፣ ዲብ መድረሰት ላልምባ፣ ዲብ ሳብዓይ ፈስል፣ ሳምናይ ፈስል፣ ዲብ እስዓልኮ በህለት ቱ። ዲቡ በርዶ ዘለ ሰዓይ ለናይና እተ ወቅት ለህይ ምን ርእዩ፣ ዲብ ናይ አዜ፣ ያኒ፣ ፊሁ ፈርቅ ከቲር። ለፈርቅ ሚቱ ቤና ምን ገብእ፣ ያኒ፣ ቀደምና ሪታ ርያደት ነፈር ይጸንሐና ንሕና። እምር እብለ ሽገው፣ እለ ውደው ግል ይበለና ነፈር ይጸንሐና። ዐለ ልሀወ በስ እንሸገዐና በህለት ቱ። ወምኑ እስክ ዲብ ሃይ ስኩል ዲብ መድረሰት ሰከንደሪ መጸና። ዝያደ አዜ ዲብ ማን ሐይስ ቤና ካን ምን ገብእ፣ እት መድረሰት ሰከንደሪ ዲብ ሃይ ስኩል ዲብ ካልኣይ ደረጃ። ካልኣይ ደረጃት ክም መጸና። ካልኣይ ደረጃት ክም መጸና፣ ብልአክተር ዲብ ናይ ታስዓይ ፈስል ወዓስራይ ፈስል ዲቡ እንደ እንደርስ፣ ያኒ ገለ አትሌታት ዐለው፣ ምን ለዐቡ ብዕምር ህቶም ጸንሐውና። ላኪን አምር ለናዮም እተ ወቅት እት ናይ አዜ ዶል ርእዩ፣ ላኪን ፊሁ ፈርቅ። እትሊ ወቅትመ ያኒ ተማሪንና ወልምህም አትሌታት እተ ወቅት ለህይ ናይ መዳርስ ልደረጀ መረ ብዙሕ ዐላ። ዓስራይ ፈስል እንደ ደርስ እዘከር ዲብ 2009 እብ ደረጀት ደውለት ናይ መዳርስ እትሻረክና። ናይ ሰነት 2009። 2009። አይዋ። 2009 ትል ናይ ጸርጸራ ዲቡ ገብአ። እትሊ ውድድር እሊ ዲብ ናይ አወል መረት ዲቡ ለሻረኩቱ ዲብ ናይ 1700 ወ1500 ዲቡ ሻረኮ። ዲብ ክልኤተን አወላይ ፈገርኮ። እዚ አወል መቅደረት ክም ብካ አማርከ በለት። ክም ጣልብ ደረሳ ዲብ ህሌኮ ቱ። አዘ እትሊ ውድድር ነቲጀትላ፣ ያኒ እፈግረ ለብል አምር ይዐለ እግልዬኒ። እግልሚ እንሰር ክም መጸና፣ ማሻላ አትሌታት ናይ ዞባ ማእከል፣ ናይ ዞባ ደቡብ፣ ወበርዱ ጋሽ በርካ እት ክለባት ለጥርኑፋም ቶም ለአትሌታት ለዐለው። ኩማም ቶም። አይዋ። ንሕና ላኪን ጠለበት ኢና። ከመጠና ላኪን እግሎም እንደ ጀገርኮ፣ ወላይ ለፈገርኮ ዲብ ክልኢተን ለኢቨንትስ ዲብ ናይ 1700 ወ1500 ሙስተቅበል ክምሰል ብተ ረኢክዋ። ያ ሰላም። ምነ አቅበልና። ከረን ክም አቅበልና፣ ያኒ ማሻላ፣ ዞበ ግሩም ከበቴና፣ ውትል መዳርስ ዲቡ ለሻረክናሁ፣ ያኒ ምን እቅሊም ዐንሰበ ቤልኮከ ምን ገብእ፣ ምን ኩለ ንኡስ ዞባታት ናይ እቅሊም ዐንሰበ። እብ ብዝሔ ናይነ ርያድይን እተ ወቅት ለህይ ለዐላ ዶል ንርኤ ዐደድ አለቦምኒ። ብልአክተር አዘ ክም ሙደርብ ዶል እርያ፣ ያሬት ለአትሌታት ለሆም ወረከብኩሆም ዮም። ያ ሰላም። እግል ልስዓው፣ ክም እግል እደርቦም እብል። እግል ምን ሸዐብ ለህይ እሰህላ ቤልከ ምን ገብእ ዘይሀላኒ። ነፈር ምኖም ይሀላኒ። ከረን ክም አቅበልና በርዱ ዲብ 2010 ናይ መዳርስ ፌስቲቫል ሳዋ። ዲብ ሳዋ ትከሬና። ጠለበት 11 ፈስል ደርስ ዐልኮ እተ ወቅት ለህይ። ከሳዋ ክም ከሬና በርዱ ዲብ ናይ 700 ወ1500 ዲቡ ሻረኮ። ዲብ ናይ 1500 ዲበ ለሻረኩሃ ዲቡ ራብዓይ ፈገርኮ። ለውድድር ለደረጀ መረ ወጀዐተኒ። ነቲጀት፣ ያኒ፣ እስክ እለ ዶል እርያ፣ ያኒ፣ ማሻአላ፣ ለዒበት ለወላይ ካልኣይ ሳልሳይ ለፈግረው ህየኒ፣ እስክ እለ 2017 18 ህየኒ፣ እብ ደረጀት ምን እሊ ደውለት እንደ ፈገርና፣ ለሻርኮ ለዐለው ምስል አትሌታት ቶም። ያ ሰላም። ሰለስቲቶም፣ ራብዓዮም አነ በህለት ቱ። እታ ምዕል ሓሪት ፈጅር ለትርኤነ ቤልኮሆም። 1500 ዮምታ ፈጅር እሰማን። 1800። ዲብ ናይ 1500 ኬን ሻረክና፣ ራብዓይ ፈገርኮ። አመል ሓሪት ፈጅረተም ሀለ እግልዬ፣ ዲብ ናይ 800 ሀለ እግልዬ። 800። ወኸላስ ኢላ፣ ያዕዳን እዳ ሐምስ ነፈር ሰላም መርሐባ በሊ፣ አና ወለእስታዝ አብሽርካ ልብለና ዐለ፣ እስታዝ እንገሶም፣ እቱ ናስን ዐላ። وخلاص مشكلة አለቡ ልብለኒ። بس ነፈር ነፈር እንደ ይቀርብ المهم ስክለ ውድድር እግለ ተጸበርና። ፈጅረታ አወላይ አነ ፈገርኮ። ተሰማምት። አወላይ ፈገርከ? አወላይ ፈገርኮ ዲብ ናይ ሰማምት። ካልኣይ ምስ ሌላ ፈግራ ተስፎ ተወልደ ልብሎ ናይ ዞባ ደቡብ ቱ ካልኣይ ፈግራ ማለት ተወልደ ላይ። ሕጻን ላይ እስክ አዝሃ ድልያ እስክ 2016 ምስል ዲብ ናይ እቲ ውድድራት ለትፈናተ ውድድራት ብደረጃ ምስል ለንሻርክ ለዓና ለህሌና ቱ። ምን እዘከርት ተናይ ለጠልበት። አዘ መግሊ በል ፈቴኮ መዳርስ ብዳየት ናይ ርያደት ትውቱ። አይዋ። እዚ እሊ ተጅርበት ናይካ ቱ ዐብደልከሪም። አይዋ። አትሌቲክስ ፍቱይ ጅንስ ርያደት ቱ። ላኪን እብ ዓመት፣ እደ መሰለን፣ ዲብ ሐረ ደውለት ግን ንትሃጌ ቱ፣ ዲብ አቅሊም ዐንሰባ ደው ንትሃጌ። ዲብ እለን ለሐልፈያ ሰኖታት ምን አቅሊም ዐንሰባ እምበሌካ ኦሮ ክልኦት ይርኤናኒ። ሚ ቱ ለምሽክለት? አዜ ብዳየት ናይ መጸኮ ምን ገብእ ዲባ ኢንተርናሽናል መጸኮ ዲቡ 2011 ቱ። 2011 ዲብ ሻህር 4 ዮም 29 ናይ ኢስት አፍሪካን ሻምፒዮን እብ ድወል ኢስት አፍሪካ ዲብ እንሰርትል ደውለት ጋር መሽሁር አፍሪካ። አይዋ። ኪንይን ማጽአም ዐለው፣ ሱዳንይን ማጽአም ዐለው፣ ወኤሪትርያ እቱ ለሻረክነ ማለት ቱ። እትሊ እግል ዞባ ዐንሰበ ለወከልና ክልኦት ዐና። አና ወፈረጅ ሓምድ ምን ዞባ ተከሌዛን ቱ ምስል ሻረክነ ዲብ ናይ 800። ሳልሳይ አነ ፈገርኮ፣ ራብዓይ ህቱ ፈግራ። እትለ ውድድር ሳልሳይ ወራብዓይ ክም ፈገርና፣ ሚኒሞ ናይ ዩዝ ወርልድ ሻምፒዮን እት ፈረንሳ ሊል ለገብአ ናይ ሸባባት መጃገረት ናይ ናሽኢን። እግል 2011 ዲብ ሻህር 7 ዲብ ፈረንሳ ሊል ዲቡ ዐላ። ያ ሰላም። አዘ ምን ክልኦት ነፈር ኦሮ ነፈር ትሎም ገይሶ ቤለው፣ ለኪንይን አወላይ ወካልኣይ ለፋግራም ዐለው፣ ኦሮ ምኖም ነስአው ወኦሮ አነ በህለት ቱ። ወእትለ ውድድር እትለ ሻረክና። እትለ ሻረክና ዲብ ናይ 2007፣ 2011 ዲቡ ሻረክና በህለት ቱ። አዘ እተ ወቅት ለህይ 2011፣ 12፣ 13 እቅሊም ዐንሰበ አርበዕ ሐምስ ነፈር ለእንገብር ርያድይን ዐልና እተ ወቅት ለህይ። ፈረጅ ሓምድ ዐላ፣ እተ ወቅት ለህይ ምስልያ ለሻርክ ለዐላ፣ ሑሁ ዐለ በርዱ፣ ሐጂ ሓምድ፣ ዘርኦም ልቡሉ ምን ውድ ኢራቱ፣ ዞባ ዐንሰበ እንተ ወከልና፣ ምስልና ለሻርክ ለዐላ፣ እሎም ቶም ለአትሌታት ለዐልና በህለት ቱ። ሐቆሃ፣ ያኒ ህቶም ዞባ ማእከል ኦሮ ምኖም አታ፣ ወሎ ዲብ ዞባ ጋሽ በርካ ገብአ፣ ከአነ እተ ዞባ በይነ ተረፍኮ በህለት ቱ። ብልአክተር ዲብ 2014፣ 13 ምኑ ሐር፣ ያኒ ኸላስ ግለ እቅሊም አና ቱ ለሻረክ ለዐልኮ በህለት ቱ። ወእስክ ለበ ዋሰልኮ በህለት ቱ። ተጅርበትከ ዲበ ናይ መሻረከት ናይ ዲብ በረ ለፈገርከ ወዲብ ብዕዳት ድወል ከፎ መስል? መሻረካት ናይ አወል ሙደርብ ለናየ ዳንኤል ወልደየሱስ ህቱ ቱ ለዐላ። እለ ደረጀት አዘ ምስልከ ህሌኮ እግል እብጸሕ ለሰደይት ለወደ እግልዬ ለአድረሴኒ ወለ ደረቤኒ ህቱ ቱ። እት ውድድራት ለሽነየ ሸረኩሁ ዲብ ናይ ደውለት መጸነ ምን ገብእ 2011፣ 12፣ 13 እስክ 14 ሻምፒዮን ናይ ደውለት ናይ 400 ወ800 ዐልኮ። እት በረ ለሻረኮን ውድድራት ህየኒ አወል መረት ዲብ ናይ ዩዝ ወርልድ ሻምፒዮን ዲብ ፈረንሳ ቱ። ናይ ሸባባት እድንያ ደረጀት ዓለም። እት ለሻረኮቱ ዲብ ናይ 800 ሻረኮ፣ ዲብ 800 ህየኒ ዲብ ተስፍያት ዲብ አወላይ ፈገርኮ፣ በርዶ ሰከንድ ዲቡ ካልኣይ ፈገርኮ፣ እተ ናይ ፋይናል ሳምናይ ነፈር ፈገርኮ በህለት ቱ። 2011 ዲብ አኹር በርዱ እተ ወቅት ለህይ ዲብ ናይ ግሎባል ስፖርት ኮሙኒኬሽን ልቡሎ ምሎም ናይ ማናጀራት ለህለው፣ ያኒ ዲቡ ምስሎም እሊ ወዴና፣ ምስሎም እት ሐንቴሆም እግል እግባእ ምስሎም ትፋሀምነ በህለት ቱ። ከሐቆሃ 3 ሽሁር ምን ፈረንሳ ክም መጸኮ የኒ ዲብ ናይ ሆላንድ ጌስኮ፣ ወዲቡ እተ ናይለ 800 ዲቡ እሻረክ ዐልኮ፣ እስክ 2013 የኒ ምስል ግሎባል ስፖርት ኮሙኒኬሽን ሎም ናይ ማናጀራት እት ሐንቴሆም ደቀኮ ዲቡ ሰዓርኮ በህለት ቱ። አደ ኩል ዶል ሚ ትመሰከ? ሐተ ሰኣል ህለ ዲበ ሐንገለ ለትመጽእ። አዳም ምን ልብል መሰከ ሰዐይ ወለ ኦሎምፒክ ወሊታት ወለ ኩሉ ለከምክም ምድርብ ኢለትሐዝዮን። ሚ ቱ ስሉመት ትስዔ ወትበድር ወትሐልፍ ወሊ ነሶ። ሚ ቱ ለአትሌቲክስ ዝግሉ ለለትሐዚ? ምድርብ ኢለትሐዝዩን ሰዐይ ቤና ምን ገብእ እት ሕጭር እንተ አባነ ምን እምብል ህሌና። ጣልብ እምበል እስታዝ ይደርስ ንብል ህሌና። ያ ሰላም። ሙደርብ ዋሕድ ደሩሪ ምን ደሩሪያት ግላ አትሌት ቱ። እስታዝ ቤና ምን ገብእ ጣልብ እምብል። ሙደርብ ቤና ምን ገብእ ያኒ አትሌት እምብል። عشان كده እሊ ህግየ ለልብል እሊ ያኒ፣ እሊ ህግየ ኢኮን። ወግል ልትበእ ለኢቀድር። ወትግልሚ ሙደርብ እትል ወቅት ዘርኤናሁ ምን ገብእ፣ ያኒ ምነ አማተር አትሌት ለገብእ ተ ፕሮፌሽናል ምግት ኢዴቱ፣ ምግት ትሽጌቱ። እግል ምትምት መጽአከ ሌኮ፣ አነ ኖሸ ብዲር ለእሱ ኢል ዐልኮ፣ ጣልብ ዲብ ህሌኮ፣ አዘ ሐኮ አስመራ ክም መጽአኮ፣ ለሰዐይ አነ ምዶል አመርኮ ቤልካኒ ምን ገብእ 2011። እት ሐንተ ሙደርብ ጠሪቀ ሰሊመ እለ ዮም ሸግያ ምሰክነት ሸጌ፣ ምትበልዕ፣ ምትሰቴ፣ ምትተምሪን ለትውል ሸጌ፣ ኢቭን እግል ለውድድራት ለእግሉ ትሻርክ ህሌከ ሄኒ ሚቱ። ሾርት ዲስታንስ አትሌት እንተ፣ ሚድል ዲስታንስ፣ ናይ ሐጪር እንተ፣ ናይ ምግባይ ናይ ማራቶን እንተ፣ አይዋ። እትሊ ህየን መንገድ ትጽዕት ቤለከ ምን ገብእ፣ ምኮክ ምሰል ትጽዕት ህየኒ፣ እት ሐንተ ምን ትቤና ምን ገብእ፣ እት ሐንተ ሙደርብ ቱ። عشان كده አትሌት ግራሁ መን ረኤ ለሙደርብ። ዐወት ናይ አትሌት ረኤከ ምን ገብእ፣ ግራሁ መን ሀላ ለሙደርብ ሀላ። ያ ሰላም። عشان كده እምበል ሙደርብ አትሌት ግለ ስዔት ለልብል ህግያ ያኒ ማ ምን አልዋቅዕ። አደ ዲበ አቅሊም ዐንሰበ ገናቅበል አቅሊም ዐንሰበ አነ ሰለስ ሌጣ ውክልኦት ሌጣ እቡ ለትሰሜ አቅሊም ተ እግል ኒበል የንቀድርኒ። ሚቱ ለመሻክል ምን ብዳየት ሕርየት ሰኒ ለትባገሰ ጅንስ ርያደት ዐላ ዲባ፣ ግራሁ ሄኒ ብዙሕ ርያዲን ይርኤና፣ ዲብ ዐጀላት ይርኤና፣ ዲብ አትሌቲክስ ይርኤና፣ እንተ ሙምክን ኦሮን እንተ ፈገርከ ዲብና አው ሄ ፈረጅ ካልኣይ ምስልካን እንተ ፈገረ አይ ሀለ ለመሻክል ግን ይበል እንቀድር። ሚቱ ለመሻክል? ለመሻክል እተ ወቅት ለአቅዳም ቤድና ምን ገብእ፣ ያኒ ናይ ለመደርብ እዘ ለእንደገሙ ብልዓና ህትውቱ። መደርብ ለአለብካ ሐቆ አለብካ ናይ ፍል አክተር ህየነ ዲብ ናይ ሰዓይ በልሀቱ። እት ናይ ሰዓይ መደርብ ሐቆ አለብካ ሐተ ግቲት ኣይትቀድርኒ። እተ ወቅት ላይ ዘመሽ እንሻረክ ዐና ወሐቆ እንሰርክ መጸኮ ዘ ሐቆ 2011 አነ አስመረ መጸኮ ዲብ አትገሴኮ። ዞባ ዐንሰበ ቤድና ምን ገብእ፣ ዞባ ዐንሰበ ዲብ ናይ ርያደት እተ ክመ እግል በዓልካ ሐቆ ሕርየት፣ ብዙሕ ዕምር አለብናነ ዲቡ ምስል ዕምር፣ ላኪን መዋሰለቶም ማሻአላህ መረ ሰኔት ዐለት። እትሊ ወቅት አዘ አነ ለህሌኮ ዲብከ ዐብደልከሪም ምን 2000 እስክ 2016 17 አነ ዲብ ርያደት ዲብ ሰዓይ ዐልኮ። ምኑ ዲብ 2016 ርያድይን እት ሐንቴ ለዐለው ዲብ ዞባ ዐንሰበ ዶል ምን እንሰር ከረን ዶል እገይስ እለ ክሽቀው ክእነ ውደው። አነ ኖሽ ርያዲ ይፈልየኮ። ለአስዕዮም ዐልኮ አትሌታት ዐለው። ኦሮ ምኖም፣ አንወር መሐመድ ዐጣ እት ሐንቴ ለልሰአል ዐላቱ። ምስል ዲብ ናይ ጠለበት ህየኒ እንተ ሻረከት ልወትር እሊ እግል ጃፓን እግል ሰለስ ሰነት ስኮላርሺፕ እንደ ረክበ እግል ሰለስ ሰነት ዲብ ጃፓን ለሻረከ ኦሮ አትሌት፣ አወል አትሌት ያኒ ዲብ ምን ዞባ ለአፍገርኩሁ ምን ደውለት እንደ ፈግረ ለሻረከ ህዬ ህቱ ቱ። ምራክ በል ቤና ምን ገብእ ህየኒ ሙደርብ ጠሪቀት ሰበት ረክባቱ በለ ሻረከ። እትሊ ወካት ለአውካት አዘ ለህሌነ ዲቡ ከሙደርብ እንደ ገአኮ ለአሸገ ዲበ ህሌኮ ህየኒ ምን 2018 ወሐተ። ከሙደርብ፣ ያኒ ምን ነስዓይ እንደ በጠርኮ ዲብ መደርብ አቴኮ ዲባ። እትለን ሰነዋት እለን ለእግለን ሻረኮ ከሙደርብ ለሸጌኮ ዲበን ህየኒ 2019 ለአወል መረት ዞባ ዐንሰበ ዲብ ናይ ዩዝ ናይ ሸባባት። ናይ ሸባባት ዲባ እብ ደረጀት ደውለት አልአወል ፈገርና። እብ ደረጀት ደውለት ከም ነፈር ሻረከው እትሊ ውድድር ቤልካኒ ምን ገብእ አርበዕ አንፋር። ዮሃንስ በራኺ፣ ሀብቶም ሳሙኤል፣ ዐብዱረዛቅ ሱሌማን፣ ዮናስ ረዘነ። እሎም አርበዕ ነፈር ሰለስ ደሀብ አምጸው እተ ውድድር። ያ ሰላም። ሰለስቲቶም አልአወል ሰበት ፈግረው አወሊት እብ ደረጀት ፈግረው ማለት ነው። 2019 ትለ። በርዱ ዲብ 2020 ማጸና። 2020 ክም ማጸና ህየኒ ምስ ዞባት ወቅት ላይ 2019 በርዱ ለተሐረው ለፌዴሬሽን ናይና ማሻአላህ ያነ ስከ ዘላ ሙሳዓደት ለወዱ ግና ለህለው እት ባክነን ደገው ለሸጉ ለህለው ህየኒ ፌዴሬሽን አትሌቲክስ ዞባ ዐንሰበ ብለ ጠሪቀት ለግል ሐሙድ ፈትሕ። ኦሮ ክልኦት ነገና ምስል ለሸጉ ለህለው ቶም። መዶል ተሐረው ቤን ገብረ 2019 ለመጸው ቶም ትንሽ ወለሊ። እት 2020 ዐደድ በዲር እንሻረክ ብል ዐና እተ ወቅት አነ ለዐልኮ ሰብዕ አንፋር፣ ሰማን አንፋር፣ ገለ ውድድራት ያኒ ለኢንሻረክ ዲቡ መርዓላ። ምን 2019 ለጠሪቀት ለእበን ገይሰ ህሌና እበ ዋሰና ምን ገብእ እንሻላ ወግን ንዋስልቱ በዕድ ተላተ ሰነዋት ከም አርበዕ ሰነዋት ያኒ እብ ጠሪቀት ናይ ክለባት እንዳ ጠርነፍና ዞባታት ናይ ዞባ ማእከል ቤልና ምን ገብእ ማሻላ ደረጀት አወሊት ለህሌታ፣ ዞባ ደቡብ ቤልካ ምን ገብእ በርዱ፣ ሚኒስትር ምክልኻል ደንደን ቤልካ ምን ገብእ ሄኒ ምስተዋሆም ለዓል ዐለውቶ። እትሊ ወቅት ለአዜ ምስሎም ሀሌና። እተ ለመጽእ ሀለ መግኒዴት ቤልና እብ ከም ነፈር አዜ እብ አርበዕ አንፋር ሐምስ ነፈር። እተ ለመጽእ ለሰነዋት እንሻላ ምን 2023 አንባትና ዲብ 24 25 መጽአና ምን ገብእ ሄኒ እብ ብዙሕ ዐደድ እንሻርክ ሀሌና አዜ ተዋድረንትና ላኪን ፍንቱይ አዳም ትልሀላ። እሎም አትሌታት ለናይናቶም። እሎም ህዬ መንቶም ቤልካኒ ምን ገብእ ዞባ ዐንሰበ አትሌታት ጻብጠት ህሌት ምን ትብለኒ፣ ሀብቶም ሳሙኤል አፍደል ላዕብ ናይ ኤረትርያ ናይ 5000 ወ10000 ለህላቶ። 5000 ምትር ወ10000 ምትር። ወ10000። አፍደል ላዕብ ዲብ ኤረትርያ ዲብ ለህላ፣ እግል ክልኤ ሰነት፣ ዲብ ሰለስ ሰነት ሻምፒዮን ናይ ደውለት ለአበላቶ። ያ ሰላም። ዐብዱረዛቅ ስሌማን ቤልና ምን ገብእ ህዬኒ፣ እት ናይ 800 ወ1500 እግል ሰለስ ሰነት ሻምፒዮን ናይ ደውለት ለአበላቶ። ዲብ 2021 22 መጽአና ምን ገብእ አፍደል ዘመን ቅያስ ናይ 800 አወል ናይ ሀብቶም ዐብዱረዛቅ ሳሙኤል ትለ፣ ዐብዱረዛቅ ስሌማን ትለሀላ። አፍደል ዘመን። አዘ ገብረ ስፔዕን በርዱ ውድድር ዐለ ግና ዲብ ናይ ሲኒየር ናይ 1500 ዲብ 2012 አብራር ዑስማን ኩለነ ለአምሩ አትሌት ቱ። አፍደል ዘመን ናይ 1500 ናዩ ትለዓላ። እግል ሰዕ ሰነት ማፊ ዞል እግል ዘመን ለበጽሐዩ። ለበጽሐዩ ለሰብረዮ ለቡ። ገብል እስቡዔን ዐብዱረዛቅ ስሌማን እለ አፍደል ዘመን እግሉ እንደ አምጽአ አወላይ እብ ደረጀት ደውለት እት ናይ ዘመን ዐብዱረዛቅ ስሌማን ትለሀላ። እሊ ዘመን እብለካ ሌኮ ዲብ አስመረ ለይዘባጠ ዘመን ቱ። ህቱ ዘብጠዩ። እሊ ላኪን ክል ዶል ሚ ለመጽእ መሰለከ ለሰኣል ለትመጽእ እሎም ሳመን ለቃ ዲብ መዲነት ከረን ሌጠ ዐለው። ዲብ ምዴርያት ሄኒ ከፎ ሀለ አትሌቲክስ? እት ምዴርያት ቤና ምን ገብእ አዜ ዐብዱረዛቅ ስሌማን ምን አያ መጽአ ቤን ገልከም ምን ኡዞ በዓት ተክሌዛን ቱ። እሊ ፈረጅ እግሉ ንሸርሕ አና ምን አያ መጽአ ቤና ምን ገብእ ምን ኡዞ በዓት ተክሌዛን ቱ። ሀብቶም ሳሙኤል ምን አያ መጽአ ቤና ምን ገብእ ሄኒ ምን ደብረ ሲና። ከረን ከረ ለሸገል ሀላ ተማሪን ቱ። አዜ ለሙዲርያት ምን ተን ቤልካ ምን ሎንግ ዲስተንስ እተ ናይ ለሰዓይ ዲብ ናይ ረይም መጽአና ምን ገብእ ንኡዞ በዓት ተክሌዛን፣ ዔላ በርዕድ፣ ከረን፣ እሉ አስማት እሎም እተን መሳፋት ለሪም እግል ነስዐው ግና ለቀድሮቶም። ሐጋዝ ቤና መንገቢ፣ ከረን በርድ መጻና መንገቢ፣ ወመኑ እስክ ሐመልማሎ ጊስ ናይ ፊልድ ኢቨንትስ ለእግሉ እምበል አወልየት እብ ደረጀት ደውለት ለህለው ህዬ ህቶም ቶም። እግል ዞባ ዐንሰበ ልወክሎ ወለ እግል ካልእ ዞባታት። እሎም መን ቶም? ዞባ ዐንሰበ ቶም ፊ ነሃያ። አስማጥ ንበል ሀበሮ ንምጻእ ወለብሰ ንምጻእ። እት ፊልድ ኢቨንትስ እስከ ለሃድል ዮም አልአወል ለሀላ እት ናይ ምድር ንፍረት ወደ ሀበሮ ቶም። ያ ሰላም። እተ ለሐልፋ እግል ክልኤ ሰነት፣ እግል ክልኤ መረት ዲብ ናይ ጂኒየር ሸባባት ወዲብ ናይ ዐበይ አው አፍደል ዘመን እንዳ ዛብጣ ህዬኒ አወላይ ደረጀት ለሀላ ህዬኒ ወድ ሀበሮ ቱ። አስማጥ ቤነ ምገብ ዲብ ናይ ንፍረት ናይ ለዐል ምን 2011 ለአነ እምረ ርያደት ዲብ ዞባ ዐንሰባ እስክ ሃድል ዮም እግል ገሌ ሰነዋት እግል ክልኤ ሰነት ምን ኢገብእ አልአዋኢል ዞባ ዐንሰባ ቶም። አዜ ሓልየን ገብሊ 2020 አወላይ ናይ ዞባ ዐንሰባ እብን ወድ አስማጥ አወላይ ፈግራ ናይ ንፍረት ናይ ለዐል፣ 2021 ካልኣይ ፈግራ፣ 2022 አዜ ገብሊ እስቡዔን ካልኣይ ፈግራ፣ ፈጅር ናይ ምሳህ ለእግሉ በርድ ለውድድራቱ ዐብዱሰላም ወድ አስማጥ ቱ። አይወ። አዜ ዞባ ዐንሰባ ያኒ እብ አንፋር ፍሉያት አንፋር ቶም ለሻርክ ሀሌነ ዲኮን እት ንኡስ ዞባታት መጸነ ምን ገብእ ኩለን ንኡስ ዞባታት ሻርክ ሀለ እት አትሌቲክስ። ለመሻረከት ናይ ገሚታ መሰከለ ሰአለና ያ ዐብደልከሪም። አይወ። ክመ እለ ቤልካ አትሌቲክስ ዶል እምብል ጅህድ ለተሐዝዮ። ላዝም። ጅህድ ለተሐዝዮ እምብል ዲ ህሌና፣ ለተዓርፍ ዲበ አካን፣ ለትደረብ ዲቡ አውካድ፣ ለለአደርሰካ ነፈር፣ ነብረ ህሌት፣ ኩሉ ለለአትሐዝየካ አላት ህላ። እሊ ዲበ ህዬ ከፎ ቱ ለመሻር፣ መሰለን ለጅነት እንደ ሐሬካ፣ ኮሚቴ እንደ ወዴካ እንደ ይገብእ ዲ፣ ለለአትሐዝየካ ህላ። እሊ እብ ከፎ ልትነዘም ህላ። ለአትሐዘ ብዙሕ ቱ። እግል እለ እዛ ሀገራዊት እለ ጓንታተ ናይ ደውለት ቤና ምን ገብእ፣ ምነ ዞባታት ናይ ለህላያ ምነን ተአክበን ከመሳሪፋን ጸብጥ ግላን ከፈጅር እተ ድወል ውድር ሀላ እግሎም ምን ገብእ እግሎም ነስኦም። ምን ነሰቶም ምን ገብእ እነ ዞባታት ሚ ነቲጀቶም ክም ርኤት። ዞባ ዐንሰበ ግት ተጠርንፍ ክለብ ግት ይደግአት ምን ገብእ ክም ዞባ ማእከል ክምሰል ዞባ ደቡብ ቤና ምን ገብእ አው የኔ ክም ሚኒስትሪ ምክልኻል አወል አትሌታት ለናይና እብ ደረጀት መድረሰት እንደ ትከሬና አትሌታት ውድድራት ግን ይደህላ ግና። ውድድራት በዲር ንሕና ናይ ጠለበት ለዓላ ወእዘ ለህላ ፊሁ ፈርቅ ከቲር። እሎ ይህላኒ። እትለ እዘ ላኪን እዘ እንሻላ ባዕድ ዮም ሸህር 5 ዮም 6 እብ ዞባ ዐንሰባ ውድድራት ሀላ ግና። ናይ መዳርስ በህለቱ። እትለ ውድድራት እዘ እክትያራት ዲቡ ተሐረ እንተ ለአትሌታት። እቱ ሐቆ ሐሬና ዲብ ናይ ክለባት አዩ የኒ ነቲጀትና ሚቱ። አትሌታት እብ ጠርነፍካሁ፣ ሐታ ካን ደትገሴካሁ፣ አብላዕካሁ፣ አስቴካሁ ይኮኒ። እምሩ ሚቱ። ሐታ ዘሕነ ግን፣ እለ ተለ ግን ንምጽእ ሀለ ግና፣ ምን ገብእ ግን ኢዳል ሀለ ግና፣ ሐታ ህሌት አሕመድ ጅምዒ። ሚታታ፣ አወል ንኡስ ዞባታት ናይና፣ እት ርያደት ናይ ሰዓይ መጸና ምን ገብእ፣ ዞባ ዐንሰባ፣ ማሻአላህ፣ አማክኑ ኩሉ ልደረጀ ሰኒቱ። ምን ለንኡስ ዞባታት ለእግለን ሰምዓ፣ ኩለን ለሰዕ ንኡስ ዞባ። እተ ለእግለ መጽእ ሀለ፣ ላኪን እዘን ነቲጀት ሸቁል ናይነ ምህቱ፣ ሩእያሞም ተህሌና እግል ዞባና። ጠሪቀት ኖስና። ግልሚ አወል ኖስከ ሸገ። ክም ሸገ ነቲጀት ክም አምጸከ የኔ፣ ለሓጀት ፍላን ወደው ግልየ ግትይበል የኔ፣ ጠሪቀት በቃ። ሸቁልነ መጸና፣ ርኢናሁ። 2019 እብ ደረጀት ዞባ፣ እብ ደረጀት ደውለት አወሊት ፈገርና። 2020 በርዶ አወሊት ፈገርና። እብ ናይ ጁኒየር በህለቱ። ዮም ዓመት ለአወል መረ ዲብ ናይ ሲኒየር ውድድር ዞባ ዐንሰባ ክም አግለቱ ለህሌከ እዛ ውሑዳም አንፋር ቱ ምብል ሀሌና። እብ ደረጀት ደውለት ላኪን እዘ ገብል እስቡዔን ሚኒስትሪ ምክልኻል ደንደን አወሊትና ፈግረት፣ ካልኢት ዞባ ዐንሰባ ፈግረት። ሳልሰይት መን ፈግረት ቤልካ ምን ገብእ ዞባ ማእከል ፈግረት። ራብዓይ ዞባ ደቡብ። ያ ሰላም። ምን አይ መጻ ለነቲጀት ሸቁለ ለቤንካ ምን ገብእ ምንታት መጻ። እሊ ግል ዕበ እለን ህለው ለጉና እንደ ጸበጥና አትመመው እሎም ሀብቶም ዐብድረዛቅ ግን ይበል የንቀድርኒ። እሎም ማሻአላ ምስተውዓበ እብ ደረጀት ዓለም ለሻርኩ ለህለው ቶም። ተሐት ንከሬተ እዚ። ተሐት ነገረ እግሎም መስሎ ከፋ እንጸብጥ። አወል ተን ዞባታት ለናይና ሙደርቢን ናይ አትሌቲክስ እግል ለህሉ ግነበቶ። ምነ መዳርስ አሳዲስ እግል ልግበእ ሀለ እግሎም። ምኖም ህቶም ዞባ ዐንሰባ እንደ ዲብ መዲነት ከረን ውድድራት እግል ለአሻርክ ብዝሕ ውድድራት ኖስና እተ ዞባና። እትሊ እክትያራት እንደ ወዴና ፈጅር ሓጀት ፍላን ንሕና እሎም አትሌታት ናይና ነቲጀቶም እሊቱ ሓጀት ፍላን ውደው እግሎም ዶል እምብሎም ክም ወዲ ህየነ ያኒ ሸከል አብናኒ። ማ ትዘከርከኒ፣ ኩሎም እሎም ንሰመ ለጸናሕና ውላድ ቶም። ዲብ ናይ አዋልድ አንሳት እየ። አወሎም እና ጅህድ ለለትሐዝዮ። ምስልና አቅሊም ግብለት፣ ሰብ ምስልና ለበዕሎም እንዲዮም አቅሊም ምግብ ህለው። መዳም ዲብ አቅሊም ዐንሰባ ዶር ናይ አዋልድ አንሳት ዲብ አትሌቲክስ ከፎ መስል? ዶር ናይ አዋልድ አንሳት ዲብ ዞባ ዐንሰባ ቤልነ ካነ ምን ገብእ፣ ሄ እንደ ቤለ አዘ ለአሰብት ለሀለ። አዜ፣ ከም ወደ ቤልካነ ምን ገብእ ሽሁር። ሰነዋት ይኮን ወብዕድ ይኮን። ሽሁር እሱብ ሀላ። አነ በዲር ከሙደርብ ዞባ ዐንሰበ ዲብ ዐልኩ፣ ወላ ዐንሰበ ሙደርብ ማ እግባ ዲብ አስመረ፣ ከረን አስመረ፣ ያኒ ምን እያም ትለገይስ ለዐልኩ። አዘ ላኪን እተ ለሐልፈ ሽሁር ምስል ፌደሬሽን ናይለ ዞባ ናይና ምስሉ እንደ ተፋሀምና፣ ከረን እንደ ትከሬካ ግት ሙደርብ ግና እንደ ቤለውን ምስሎም ተፋሀምና ወከረን ከሬኮ እንዲ 5 ሽሁር። እትለ 5 ሸህር አትሸቄናሆም ወሸገው ግና ወለዘወባ ህዬኒ በርዱ ሜዳን ይዓለ ግናኒ። እንተ ዘተዓውተ መጽእ ህሌና። ስታዲየም ተማሪነ ዲበን ሸገ ይዓለ ግናኒ። እተን ሓልፈ ገብለ 5 ሽሁር 6 ሽሁር ላኪን አመሓዳሪ ዞባ ክም መጽኤና ሰለስ ሜዳን ወደገና ዲብ መዲነት ከረን ፈቀጥ። ያ ሰላም። ሰለስ ሜዳን። ለኦሮ ሜዳን አፍደል ሜዳን እንደትበህላ እብ ደረጀት ደውለት ናይ ሸባብ እብ ደረጀት ደውለት ዲብ ከረን ሻረክና ዲብ 2020። እብ ደረጀት ደውለት ውድድር ወዴና ዲብ ለሜዳን። አዜ ለሸቁል እስብዱ ይሀለ በህለቶ። ለዓውተ መጽእ ሀላ። ዞባ ዐንሰባ እብ ደረጀት ደውለት ውድድር አሻረከት ግትይበል ምድነ ሙስተሒላት ዐላ። እት ዋቅዕ ላኪን ርኢናሁ። እትል ውድድር ነቲጀትና ምህመ ዐለት ቤልካንም ገብእ ማሻአላ ነቲጀት ግሩም ትለምጸና ሕና። አዋልድ አንሳት ዲቡ ግን አዋልድ አንሳት ምን ሐዝየ ቤና ምን ገብእ አሽያእ ብዙሕ ቱ። ወለት አንሳይት ቀደመ ግትሰእ ሐላቅላ። ዝያድ አዜ እት ናይ ንኡስ ዞባታት ኒኮን መዲነት ከረን ገሪብ አል 28 ሀላ ግና አዋልድ። ብዝሒ ናይ ንርኤና ምን ገብእ። ምዶል አሰብደያ አዘ ትልእ ሽሁር እለይ። ምርአያ ለአትሌታት ለአጀኒት ግና አምጽአክ። እት መዳርስ አሳዲስ ለህለው አምጽኦ ዐብደልከሪም ማጽእ ህሌኮን ዕኖ። ርያዲን ናይኩም ምስል ዋልዴኖም እንዳ ትፋሀምና እንዳ አምጸናሆም ክንደርቦም። አዘ አምጸናሆም። እትለ 5 ሽሁር የን ነቲጀት አምጸአኩም። እትለ 5 ሽሁር ለመዲነት ለሽግላ ሻረክና ዲብ ናይ 2020 ዲብ ከረን ለእትለ ናይ ሸባባት ልብለካ ሌኮ ዘመን ተክለሰንበት ዲብ ናይ 400 ሜትር ካልኣይት ፈርጀት። ለአወል መረት መሻረካታቱ። ካልኣይት ደረጀት ፈግረት። 2021 ዲብ አስመረ መጸና። ስኒት ሳምሶም ዕምሩ 15 ሰነ። ወለት 15 ሰነት ታ። ወርያደት ምን አስተብዴት ዲቡ ሰዓይ ከም ወዴት ቤልካነ ምን ገብእ የኒ 8 ሽሁር 9 ሽሁር ዋደት እለ። እብ ደረጀት ደውለት ዲብ ናይ 400 ሜትር ካልኣይት ፈግረት። ዲብ መንደፈረ አዘ ገብእ 2022። ዲብ መንደፈረ አዘ ገብእ ሸህር ወሓጀ ዐለ ገና። ምነኩም መጸና አዘ ዲብ ሐልፈ ገብእ እስቡዔን እት ውድድር ክትልኩም ሻረከት የኒ ሳልሰይት ፈግረት አዘ ዲብ ናይ 400 ሜትር። ብዳየት ዐውተ ናይ አዋልድ አንሳት እለን አዋልድ ተን። ዘመን ተክለሰንበት ዲብ ናይ ጃቨሊን እግሎ እምበል ዲብ ናይ ፊልድ ኢቨንትስ እግል ክልኤ መረት አወሊት አወሊት ፋግረት ህሌት። ፈጅር ዮም ናይ ምሰ ሰዓት 3 በርዱ እትለ ናይ ጃቨሊን ዲቡ ውድድር ሀለቅለ። ዐውተ ናይ አዋልድ አንሳት እብለን አዋልድ ለእሰብ ተበህለቱ። ካልኦት አሰረን ለጻብጣት ህለየ አዋልድ ሄኒ ዐደድ አለበኒ። ምን ሐዘ ህሌነ ቤልካንም ገብእ ሄኒ ዘመን ሐዘ ህሌነ። እሊ ናይ ክለብ ሐርግ ልምጸእቱ። ብዳየት ናይነ ላኪን እብለን አዋልድ ሀላ፣ እትለ መጽእ ለሀላ ውድድራት፣ እትለ መጽአት እለ ሰነዋት ላኪን ምን 2023 እንሻላ ምስል አቅሊም እንዳ ትፋሀምና ወክም ግሊደ ግናቱ ሄኒ አስክ አዜመ መሳዐዳት ወደ ግና ሀላ፣ እለ ናይ ክለብ ሐቴ ህታት ለታርፈትና ህሌት ወህታመ እንሻላ ምን አዋልዳት ምን አጀኒታት ንኡስ ዞባታት ምጻእ ዔላ በዓል ተክሌዛን ተክሌዛን በል ዔላ በርዕድ ከረን ከረ፣ ሐጋዝ ከረ፣ ገለብ ምጻእ፣ ሀበሮ፣ መለብሶ፣ ሐመልማሎ፣ አስማት፣ እሊ ኩሉ እግል ልምጻእ ምኖም እንደ አምጸና፣ እንደ አሻረከ የን ምግድ ነምጽእ ቤልከም ገብእ ነቲጀት ብዕድ ዐባይ ክም ነመጽእ የኒ ሸከለ ብየ ንበለቶ። ዲበ ናይ አዋልድ አንሳት ግን ንጭቃት፣ ሚ ቱ ለምሽክለት ለዐለት እስክ አዜ? እስክ አዜ ማዕናሃ ዲብ አቅሊም ዐንሰበ፣ አቅሊም ብዕድ ነአምረን፣ ዲብ ኩሉ፣ ዲብ ዐጀላት ምን ገብእ፣ ዲብ አትሌቲክስ ምን ገብእ፣ ዲብ ኩረት እግር ምን ገብእ፣ ዲብ ኩሉ ጅንስ ርያዳት ዲብ ሻርከ። አየ ህሌት ለምሽክለት? ዲብ ምጅተማዕ ቱ ህሌት፣ ዲበ ተዕሊም ቱ ህሌት፣ ዲበ መአሰሳት ናይላ መፈወድየት ርያደት ቱ ለህላ፣ ዲብ አያቱ ግን ይበለን ቀድር? እተ መአሰሳት ቱ። እተ መአሰሳት ዲብ እብል ዐጀላት መጸና ምን ገብእ ዐጀላት ምን በዲር፣ ያኒ፣ እሕነ ነአይሽ ዲብ ሀሌና፣ አዋልድ ናይ ዐላ፣ እተ ነቲጀትመ ኢለምጸእ፣ እተ መሻረካት ዐላያ። ኩረት ጋር ቤና ምን ገብእ፣ ያኒ፣ ዞባ ዐንሰበ እምርታ። እብ አዋልድ በል፣ ውላድ በህለቱ። ከለ 2008፣ 2007 ከለ ሰምሀር ለልወለን እተን ለሻርከ ዲቡ ለዐላያ ቱ። አዜ ሚ ቱ፣ አነ መጸኮ ምን ገብእ ርያድይን ግል አምጽእቱ፣ እተ መደርብ ሀሌኮ ምን ገብእ። ወለት ሀሌት ምን ገብእ ወለት ተስሕብ እግልከ። አሻን ኪደ እተ ናይ አትሌቲክስ መጸነ ምን ገብእ፣ አትሌቲክስ እተ ወቅት ለህይ፣ ወለት ተስዐ ዐለት ግና ንሕና። ሐተ ትዕግስቲ ተልዓለት ግና፣ ትዕግስቲ ዐንዶም። ትዕግስቲ ዐንዶም የነ ትል ዕምር ብድይት ተልዓለት ዲኮን፣ ምን 2010 የነ ምን ርያደት በጥረት በህለቶ። ሐኮሃ ወለት ኢረአያኒ። ወእንደ ወለት ነይትረአየ በጠሪቀት ትምጻእ። አዘት ሙደርበት አዋልድ ዶል ተመጽእ፣ አትሌታት እብ ሐት ሐተ ዶል ተመጽእ፣ አሰረን እግል ለምጽአ እግልከ ቀድረ። እሊ እት ለአብጠረ እንዲኮን፣ እት ናይ እሊ መጸነ ምን ገብእ፣ እት ናይላ ሙሻረከት ለናየን፣ ያኒ፣ እግል ለምጽአ ለቀድረ አዋልድ ሀለያ። ከዘ ለይሀለዮት ናይላ አትሌታት ለዐበይ ለኢጸንሐያተ። ዞባ ማእከል ቤና ምን ገብእ፣ ምን ምዶል። ሕነ ለኢነአምረን አትሌታት ምን አወል ብዳያት ዐለያ። ሄተን አሰረን አዋልድ እግል ለምጽአ ቀድረ። ዞባ ጋሽ ባርካ ቤና ምን ገብእ፣ ብዳያት ናይ አትሌታት ቤና ምን ገብእ፣ አስማየን ለኢነአምረ ለይሀለያ፣ ናዝሬት በል ምን ዞባ ጋሽ በርካ ለዐለት አዘ ዲብ ዞባ ማእከል ህሌት ከም ሰነት ወዴት ቤና ምን ገብእ፣ ከም አትሌታት አምጸት ምን ገብእ፣ ያኒ ዐደድ አለብወኒ። ዞባ ደቡብ ቤና ምን ገብእ፣ ያኒ እምርት እብ አዋልድ አንሳት ለዐለት፣ አወለይት ለትፈግር ለዐለት ዞባታ አዋልድ ዐለያ እግላ። ናይነ አዜ ዐለያ ህተን፣ ሀዘ ኮፋ ሀለያ፣ ክሎረ ዞባ ሆቱ። ናይነ ዞባ ዐንሰበ ላኪን ብዳየት ናይነ 2022፣ 2021 ተለሀለያ፣ ወመዋሰለት ለናይ ህየኒ ክም ግትዋስል ተበስ እግል አምረና። ዲብ ምግነ ዲብ እለ እደ ኤታን እሊ፣ መሰለን፣ ከአፎ ኤታን ተፈግረ ህሌኩም? ናይ እደ ትብለኒ ጸንሐካ፣ ዲብ ውላድ ክኒ ክኒ ኒዴቱ፣ ዲብ አዋልድ ክኒ ክኒ ኒዴቱ፣ ሚ ኤታን አው ሚ በርናምጅ ብኩም ናይላ መጽእ ለሀላ አውካድ? ናይላ መጽእ ለሀላ አውካድ ገለ ግቲ ደቃ ከም ገብአ ወለ መር ነቲጀት ገብአ ለቦኒ። አዘ ምሰለ ፌደሬሽን አትሌቲክስ ናይና፣ ያኒ፣ መፋህማትና ሰበን ህሌት ምን ፌደሬሽን ይበል በርዶ ዝያደ መሳዓዳት ምስና ለባጥራም ለሀለው ሀማት ህለው። ሸባባት፣ ማሕበር ወጠን ሸባባት። ማሕበር ህቶም ሀለው ግና፣ ውዛረት ተዕሊም ሀለው። ላ ባህልን ስፖርት በርድ ናይ ዞባ ሀላ። መፈወድየት ርያደት። ለመፈወድየት ናይ ርያደት ዲቡ ሀላ። ወዓዳት። እሎም ኩሎም ሚቶም ቤና ምገቢ ምስና ለባጥራም ህለውቶም። ነቲጀት ናይና ኩሉ ደል ርኡ ሀለው። ዲብ እስትዕዳድ ናይና ዲበ ለባጥራም ህለው። ምታርፈትና ሌት መገምገ ሰብደዮት በስ። እንዲኮን ዲብ ነሀየት፣ ህቶም ሰደኢት ለወዱ፣ እት ነሀየት፣ ሞራል ለህቶም ለህይቦናት ህለው። እለ አለባኒ። አዋልድ አንሳት ቤና ምገቢ፣ ያነ እዘ ክለብ ጌና ምገቢ፣ እብ ከም 20 30 አትሌታት ላ ለከምክም እውን። እግል ብዳየት ሐምስ ስስ ወለት አትገሴና ምገቢ፣ ሰብዕ ሰማን ምን ኩሎም አዋልድ አንሳት አዋልድ አሚን አጀኒት አመጻና ምገቢ፣ 15 አትሌታት እብ ብዳየት እሎም እንጸብጥ። እሎም እብ ዞባና ምነ ዞባና እንሰር አስመራ አምጸናሆም ምገቢ የኒ፣ ካልአይት የኒ ውድድራት ኩሉ ደል እንተ ትወዴ እተ መዲናትካ። መዲናትና ዲበ ናይ ከረንታ፣ እት ናይ ንኡስ ዞባታት ውድድራት ብብዝሒ እንደ እንወዴ፣ ምን እል እንደ ሐሬናሆም የኒ፣ ምን እሎም ሐምቀው እግል ትብለሶም፣ እቶም ለናፍዓት የኒ፣ እትሎም ግን ነምጽኦም፣ እሊ ጠሪቀት እግል ፈጅር ለንአስስ ህሌና ጠሪቀት በህለት ቱ። ለናየ ሰኣል ዲብ ሚ ተመሰከ፣ ክል ዶለት የኒ፣ ተድሪብ ኢወዴከ ምን ገብእ፣ ኢትላመድከ ምን ኢገብእ፣ ዐውቴ ኢተአመጽእኒ ዲብ አትሌቲክስ። ሚ ብንየት ተሕትየት ህሌት ዲብ አቅሊም ዐንሰበ እግል እሊ ለተአትናይት? መሰለን ሜዳን ገለ ቤት ሳሚ እግል የጸንሐካ፣ መሰለን እግል ተምጽኦም ጋእካ ምን ገብእ ብንየት ተሕትየት እግል ተህሌ እግልከ ብዲባ፣ አውካድ እግል ህሌ እግልከ ብዲቡ፣ ምደርብ እግል ህሌ እግልከ፣ ንዙም፣ ሰንጠረጅ እቡ ሸቄ እግል ህሌ እግልከ፣ ከአፎ ቱ ለናይኩም ወራት? ናይና ወራት እት ናይ ሙደርብ ጋእኩም ገብእ አነ ኖሼ ትልህሌኩ። እግል እደርቦም እግል ለልዕባት ምን መአሰዴና ምን ናይ መዳርስ ክመ በዲር ቤናሃ። ናይ መዳርስ አስቡሕ ጠለበት አለው። አስቡሕ ደርሰው ምን ገብእ ናይ ምስል አሸግዮም ህሌኮ፣ ናይ ምስል አሸጉሄን አስቡሕ። አወል መፋህመት ምስ መን መጽአና ምን ገብእ ምስል ዋልዴና ዮም። እብ ጠሪቀት ምን ዋልዴን ቱም ለነሰው መዲና ስከዜ። እቦም መፋህመት ምስልየ ክምሰል ሀለው፣ እብ እትሳላት እብ ኖሶም ደረከብኮም አጀኒቶም ምስልየ ክምሰል ሀለው። ገሊኦም ዋልዴን እለ ሽቁል ናይና እንደርአው ኖሶም ፕራይቬት እንደመጸውና እል ርያድና እየቱ። እግል ርስዐል ሐዘለ ልጅ ናይ ዕምሩ 10 ሰነት ቱ፣ ዕምሩ 15 ሰነት ቱ እግል ለስዐ ምስልከ ሀብ ንስኡ እንተ ቤለውኒ ለህይቡና ተባህለቱ። እብና ነሸግዮም። ለፈደሬሽን ለእግል ናይና ህየኒ እናመጽኦም እሎም ተም ርያድይን ረአዎም እምብሎም ባህለቱ። መጽኦም ተሽቆል ርኡ ሀለው። ሜዳን በኑ ካፊ ይኮኒ። ሜዳን አምጻና ምገብእ ሙደርብ ግና አምጽእ ሀለገና። ሙደርብ አምጻና ምገብእ ህየኒ ሰዲት ግና አምጽእ ሀለገና። ሰዲት አምጻና ምገብእ ህየኒ ምግን ጸበርቱ ነቲጀት ግና አምጽእቱ። ለሜዳን ሀለገና ለሙደርብ ኖሽ ህሌኮ ለሰዲት ምን ቁሩብ ቁሩብ እዘ መጻና ሀላ ለነቲጀት እሱብዱ ይሀላ ሙስተቅበላ ህየኒ መዋሰለት ተባህለቱ። ለዶለቴኑ መአሰሳት፣ ዲብ መአሰሳት ሀላ ለጸገም ቤልከኒ፣ ዲብ ፍንገ ኩለን መአሰሳት መሰለን እዳረት ናያ መስኡልየት ባ፣ መዳርስ ናዩ መስኡልየት ቡ፣ ዋልዴን ናዮም መስኡልየት ቦም፣ መፈወድየት ርያደት ወዓዳት ናያ መስኡልየት ባ፣ ዲብ ፍንጌሆም ለሀላ ዐላቃት ምስልኩም። እንተ መሰለን እብ ናይካ ምራድ ወደ እምቡት ለሌካ። ላኪን እሊ ሽቁል ናይ ምራድ ኢኮኒኒ። ሽቁል ናይ ምጅተማዕ ቱ፣ ብንየት ናይ ምጅተማዕ ቱ። ክል ዶለቴኒ ሐረግ ልምጻቱ ለሰኣል ዲባቴ እሊ ምን ምካርዖም እግል ሸባባት ኦሎምፒክስ አው እሊ ጅንስ ርያደት ዲአቶም ገ ለካርዖም ምነ አሽያእ አለ። ዶር ናይ እሎም መአሰሰለ ዲብ ምግቦም ለሀለ ዐላቃት ኮመስ። እት ምግቦም ሀለ ዐላቃት እለ ዐውተ ለእግልም ብሸርሕ ህሌናቱ። እለ ዐውተ ለእግልም ሸርሕ ህሌናቱ። ናይ በዲር አዘ እብል ህሌ ኮነና። ምን አነ ሙደርብ እንደ ገኮተ ዞባ ለመጸኮ ዲባ። እለን ሰለስ ሰነዋት። አነ በይነ ካፍ አነ ካፍያናኒ። አትሌት አነ ደረብኩሁ። ውድድራት ለመፈወድየት ናይለ ርያደት ለእምብል ህሌና ውድድራት እግል ትነዝም ብድያ። እንደ ነዘመት አስመረ ውድድራት ሀለ እግልኩም እሊ ትሻርኮት እሊ ባጀት ናይኩም ተሐኩ ቤለውና። ንሕና ዐውተ ናይነ በኑ ካፊቱ ካፊ ኮነ። ተምሪን ሽቁል ነላየ ካፊቱ ካፊ ኮነ። አነ ተምድር አትሌታት ሀለው አነ አዳልዮም አሸግዮም እግል መን ሀይቦም እግላ ፌደሬሽን ናይነ ሀይቦም። ፌደሬሽን እሎም አትሌታት ሀለው ልብሎ እግል መፈወድየት ለህይቦም። መፈወድየት እግል ዞባ እንደ ሀባ ሄነ ባጀት አፍገረ ግና ምን 2019 አስከ ዘ የልኮ ከም ገበያ መጅመዕ ምን አይ ውድድር ናቅሳም ይሕና ንሕና። እት ናይ ሸባባት ምን ገብእ፣ እት ናይ ዐበይ ምን ገብእ፣ እት ናይ ክሮስ ካንትሪ ምን ገብእ፣ እት ናይ ሮድ ምን ገብእ ውድድር ባድራም ይሕናኒ። ለሀለ እግሎም ኢንሀለ እግሎም ጂቦም ኖሶም ለምሉ ፌደሬሽን ለመፈወድየት ናይለ ርያደት ምን ውድድር ላኪን እትሩፍነ ኢኮኒ። እብ ዐደድ ካፈ ከማን። እተ ለሓልፈት ውድድር ከም ነፈር ሻረክነ ምን ገብእ ተስተቅርብ 42 ርያዲ መጸና። ያ ሰላም። ዮም አዘ ማለ መጸና። ክማ ተሰልከ ዲብ አዘ ዲብ ገበይ ህሌኮ ቤልኮካ። ከም ርያዲ ዮም ጻወት ህሌ ናይ ሻባት ውድድራት ህሌ 34 ነፈር። ያ ሰላም። እቦም እንሻርክ ህሌና። እሊ ሚ ትቤልና ምን ገብእ ዘ እሊ ውድድራት፣ ያኒ ሰደይትና ዮም እንረክብ ወአምጸናሁ፣ ያኒ አምጸነ። ሕና እስከ ዳሌና ወምስተዋና ቶብ ባጽሓ። ባጀት ያላን ቤላውና። ግን ንትገሴቶ። ነቲጀት ክትምጸእ ይኮነ። አዜ ለብነት ለገ ክማ እግለም ለሌና ምን ርያድይን ሀለየት ምን ተሐት መጸት እስክ ለዐል፣ ያኒ መዋሰለት ናይ እሎም፣ ሙሻረከት ለናዮም፣ ሰደይት ለናዮም፣ እስክ አዘ ፍንቲት ናይ ህሌት ንሕና። ወኢንሻለ እግል ፈንቴና ህየኒ ዐውቴሆም ዐውታ አምጸና እግሎም ገብእ ንፈውቱና ንብል ፍክረ ለብየ ንበህለት። ያ ሰላም። ሚ ተ መሰካ ዲብ አክር ኩል ዶለት የኒ አዳም እግል ልፍሀመ ዲቡ። እግል ሸባባት ዲብ እኒ ጅንስ ርያደት ልሻርኮት ሚ መንፈዐት ቡ? ማለት፣ ታ ወለፍ ምኑ እግል ትደገግ ቱ፣ ምን ስሙም ብዙሕ አሽያእ አለ። ሚ ተሐዝዮት ቡ? እሊ መራቀበት ናይ ሙደርብ ደሩሪ ምን ደሩሪያት ቱ። ክመ ለዶል ትብለኒ ተዓልካ፣ ያኒ እምበል ሙደርብ ሰዓይ፣ ያኒ በል ዐለ ልሀዋ ቱ እግል ተስዐድ ቀድር ለልብል ፍክር ሀላ እሉ ኮት እግል ትብለኒ ዐልካ፣ ህቱ ቱ። እግልሚ ሙደርብ ሀለ ምን ገብእ፣ ለሙደርብ ኩሉ ሐንቴ ህቱ። ሙደርብ በህለት እስታዝ ቱ፣ ዋልዳይ ቱ፣ ኩሉ ቱ። ዶክቶር ቱ፣ ኩሉ ቱ። እግልሚ ሐንቴ ሀለ ለኢካቱ። አስባሕ ዲብ ተምሪን እግል ለምጽአት ሰዓት ከም መጸና ሀላ፣ እግል ራቅቦ ሀላ ክልኤ። ሐቆ መጽአ ተምሪኑ ሸጋ፣ እሸ ገይሳ ሀላ። መድረሰቱ ጌሳ። ምስል ዋልዴኑ መራቀበት እግል ሀለ እግል ብቱ፣ አምሳ፣ አጊድ ዔራ፣ ነብረ በልዐ ለሰተ ሀላ፣ ምስል ቤቱ። መጅሙዐት ናዩ ህየኔ፣ መሳኒቱ ህየ መንቶም? መታሊትና ናዩ። መንቶም? እግል አምሮም ሀለ እግል። ግልሙ ኦሮ ነፈር ባዲ ሐቆ ታለ ርያዲ ትቤለኒ ምን ገብእ፣ አማ ርያዲ። ተሐንቴ እግል ጽባጥ ይቀድኒ። እተ ናይ ርያደት ፈቀጥ፣ እተ ናይ ርያደት ቸድ ይኮን፣ እት ብዕድ ሶሻል ላይፍ ናይ ለትሐዜኒ ንቤልኮም ገባነ ሙደርብ ያናነ። እብ መጽአኒ ፈቀጥ ካፊ ይኮን። ኮፎ መጽአኒ፣ ምን መጽአኒ? ሚ ቱ ንየቱ ምን ለሐዜ ሀላ አይዋ፣ ኩሉ እግል አምር እግል ሙስተቅበል ለሐስብ ሀላ ሚ ይኮን? ሙስተቅበል ንየቱ ሚ ተ እግል አምር ሀለ እግል። አዘ ንሕና አልሐምዱሊላህ፣ ያኒ ለርያዲ ለናይና ቶም እግል እትሃገ ምን ብዳየት ናዮም አስክ ገለ ርያድይን ሀለው እዘ ዋልዴኖም አስክ ግሩሽ እንደ ሀበውኒ ልባሶም ነሶም ኖሸ እዛበ እግሎም እስኡነታቶም ኖሸ እንደ አተሰለው ዲቤ ዮም ወልካ ዓይር ይሀላን ልብሉኒ። ያ ሰላም። እምሳ ከመጣ። ያ ሰላም። ቀራሪ ነስ ዲቡ። ማላይ መጸካ። ላ መጸኮ። ዋቅዕ ብያና እስባት ብየ በህለቶ። ለዋልዴኖም ኖሶም ልሰአሎም እናም ሀለው። ክም ይሀላ ልሰግደ ለእሱሉ ሀለው። ወልከ ነብረ ሰኒ በልዐ ግነ ይሀላኒ። መድረሰት ቀይብ ሀላ። ዘለርያ ሙደርብ ቤና ምን ገብእ ሙደርብ ህየኒ ኩሉ ቱ ወኩሉ ተሐንቴሁ እግል ሊጊስ ሀላ እግሉ። ዲስፕሊን ቤና ምን ገብእ ህየኒ አወል ናይ ርያደት ደረጃት እግል ተብጽሐ ከላ ትቀድር የነ ህታታ። እብ ሸንጠት ረፍዓካ ወስዔካ ርያደት እንተ በህለት ይኮኒ። ርያደት ግትደዩ ለሀላ እግላ አሽያእ ብዙሕ ሀላ እግላ። ክመ ለእግለን በልዓና ተምሪንካ፣ ብላዕካ፣ ሲቶካ፣ መጋይስትካ መንቶም፣ ዕረፍካ፣ እሊ ኩሉም ካልኩሌት ዶል ገብእ፣ ምን ለመጽእ ቤና ገብእ ነቲጀት ለመጽእ። ነቲጀት። ምን እለን ኩለን ሐተ ናቅሰት ምን ገብእ፣ እንተ ተዓውተ እግል ትብጻሕ ትቀድርኒ። ያ ሰላም። ያ ሰላም። ሐተ ናቅሰት ምን ገብእ ምን እለን። ዐሻን ክደ ርያደት ቤና ምን ገብእ፣ ብዝያደት እትለ ህሌኮ ዲበ አትሌቲክስ ምን አሽያእ ብዕድ ብዙሕ ለዐጥለካ። ምን አሽያእ ብዙሕ። ሚ ቱ ቤና ምን ገብእ፣ አነ ወእንተ ሐተ ይሕናኒ። ክልኢትና ዲብ ህዳይ ዕዙማም ሀሌና፣ እንተ መስኒናት፣ መስኒካት ልነፈር እሊ፣ መስኒናቱ ዓዝምና ሀላ፣ ስክ ሳዕ 11፣ 12፣ 1 ግታም ሰመስለ ትቀድር። አነ ርያደ አነ መጸኮ፣ ዐዘመቼ ወዴኮ፣ ባረኮ እግሉ፣ ሰዓት 8 9 ቤቼ እግል ኢርሀላ እግል። ልሕሜኒ፣ ለሐምደኒ፣ እሉ እግሉ ከስስ። እግልሚ፣ ሰዓ 1 ምስሉ እንደ አምሴኮ ተዳይ እንደ ሰሰ አምሱ ይዓልኮ፣ ስባሕ ተምሪን እግል ኢግስ ገእኮ ምን ገብእ የነ ይሸቂ። ይሸቂ የነ። ያ ሰላም። ወክድ ንተምም ገይሳ ለልብለና ዲብ ደንጎባ እግል ቲበላ ለተሐዜ መሰለን እንታ ዎሮ ምና ደረጀት ለበጽሐው ሸባብ እንታ እግል ሸባባት መስተቅበሎም እግል ትብኔ፣ እግል ተአንሽኦም፣ እግል ገበይ ተአጽብጦም ከድም ህሌካ። እት ደንጎባ ዲብ አቅሊም እግል ልግበእ ዲ ለትብሎ ረአይ ምን ብካ? እት ደንጎባ እግል ኢበላ ለቀድር፣ ያኒ ርያድይን ዞባ ዐንሰባ ዐውተ ለሀበኩም እግል ኢበሎም ቀድር። ኩሎም ርያድይን ተሐንቴ ለህለው። ኩለን ዞባታት፣ ዞባ ዐንሰባ፣ ንኡስ ዞባታት ሽቁል ብዙሕ ለአትሐዝዮም ሀላ፣ እብ ጥሪቀት ናዮም። ኖሶም እንደ ሸገው እተ ዞባ እግል ለአምጽኦ እግሎም ሀላ እግሎም። ናይ እሊ መጽአና ምን ገብእ፣ እተ መፈወድየት ናይለ ዞባ፣ ለእግላ ጻብጥ ግና ሀላ ጠሪቀት እግል ዋስል ግና፣ እቅሊም ዞባ፣ ለአምሐዳሪ ናይ ዞባ፣ እትለ ሰደይት ዲቡ አወለይት ናዩ ታ ወክማ ለእግለ ጻብጥና ህላ እግል ልዋስላ ግና እግል ሐምዶም ለሐዘ ሄኒ መዲነት አምሓዳሪት ናይ መዲነት ቤና ምን ገብእ፣ መፈወድየት ናይ እቅሊም ቤና ምን ገብእ፣ አምሓዳሪ ዞባ፣ ውዛረት ተዕሊም፣ ተሓደ ሸባብ እሎም ኩሎም ምሰና ለባጥራ ህለው ቶም። ክማ ለእግለ ባጥራም ግና ህለው፣ ሕነ ዐውቴና እግል ንዋስል ቱ፣ ወእንቱም ህዬ ለጻብጣማ እግለ ህሌኩም የኔ እግለ ይትፈንቱና እግል ይበሎም እቀድር በህለት ቱ። ሹክረን ዐብደልከሪም መሐመድ፣ ሙደርብ አትሌቲክስ አቅሊም ዐንሰባ። ሓይሳም ወሓይሳት መታቅብለትና፣ በግብ ናይ ረመዳን ህሌና፣ ዐረፋ ኬር ወበርከት እግል ትግባእ እግልኩም ዲብ ንተምኔ፣ ምስል ሻብ ዐብደልከሪም መሐመድ፣ ሙደርብ አትሌቲክስ አቅሊም ዐንሰባ ለወዴናሀ መቃበለት ዲለ ታመት ህሌት። ለትመጽእ ሳምን አስክ ብዕድ በርናምጅ ንትራከብ። ደሐን ወሰላመት።